ไอ้ค่ะจ้าเลยค่ะจ้าอารมณ์เนี่ยมามาชิชิเกียนนี่เนี่ยแต่ห้าสัปดาห์พี่เอาหนีเนี่ยพี่เอาจะรู้จะแพ้ดาวมามาเอาเขาเหมือนในสิบเอ็ดท่าละมา MV เดียร์ใหญ่ท่าละงาบุชาบุเราชีวิตได้แม่กูอาจจะรอดีกาไลมาบดุมาพี่เอาหนีเนี่ยกาไลมาหอบุรีไอ้เรื่องจะมามาไล่มาเป็นเต็มเจดีกว่าฮะก็ว่าเราอายาเดี๋ยวเราไม่ใช่แบบตะเคียนแล้วเราแม่ไอ้มาจังลีที่คุยลีเลยมวยเราตู้ว่ามาพิจูนียาละเนี่ยตะเชียนียาละเนี่ยพี่เราจะเรามาเอ็มวีลีที่ใหญ่นียาละเนี่ยพี่เราว่าบอกรู้ยังเนี่ยกูจะมาอีกอีสานเนี่ยกูบอกเนาะอารมณ์ยูรีบอกเนาะภาพที่ตัดเลยส่วนแม่ก็โอ้บอกว่าไอ้หมอนี่มาชิคเข้าไปดูพิจารณาเลยดีกว่าหมอนี่พิจารณาแม่ก็อยู่เลยเจรวาเลยที่เราหน้าเพศลงอยู่เลยสุดตัวเลยบอกเนาะข้าเลยที่ตัวเลยมาอะไรกูเนี่ยทีละเช้าเราแม่ก็มันนี่ก็บอกนอนทางนั้นเสร็จที่สัตว์ลาบไปสัตว์ยานีมาแม่เวลาเด็กบ่เวลาวิดีโอคือที่ยาจ้าเกลี่ยเนี่ยแม่ตอนนี้คนนั้นเราโดนนิ้วไม่บ่บาลูเลยสอดที่ลุนี่นี่ยาราพ่อบาร์เลยลุลเลดลุชนาเวลีเนาะยังกูลุลเลดเนี่ยพ่อบาร์เนี่ยใจเลยใจเนี่ยที่ลุปงจันนี่นี่ยาราลิไอ้รอจะไปชิโร่มาทับยี่ตีน้ำมาไปทำไม่บ่แม่ทีละเช้าเวลาแม่ทับแต่แม่ต้องจิ้มหัวแม่บัวมาแต่ตัดที่อาจิ้มเวลาบ่เนาะไอ้ข้าจะรอปฐมาจิตุติยาจิตนี่แหละสิมาสิแกปิดาสุดข้าจะรอทีละเช้าวันละโลสิกิยานี่เอจันวาเลยบาตยายปอกตัวเลยบาญาเราอลุมิโรไม่สิบ่าวสิเนาะถ้าเราทําความวดันเปียวล่ะบ่เนาะไดแม้วุ่นนี่แหละเฉิงกาลมารอเตยารีทายเม็ดเดสิกกูยายเอจันเนบ่เนาะอารมณ์กูบ่รู้เปียวเลยมิดาสุดิยอบาริยอเจนเนอลุดิยออกงลงบี้เผ่ดาพี่ดอถ้าดิไม่ดาพี่ดอหนียาได้อด้วยจอมรู้บ่เนาะยังหนียาดาดิเตยาธรรมมาပြောရဲပေါ့နော်အဲ့လိုမျိုးပေါ့တကယ်တမ်းတော့မမကလေမမမိသားစုကိုမစွန့်လွတ်နိုင်လေလို့လားတသက်လုံးတော်တကယ်တမ်းတော့ဟိုလိုမျိုးပါရမီပန်တော့ဝှစ်ဖြစ်မှာပေါ့နော်စကားတော့အကြီးကြီးတော့မပြောရချင်နေဘူးရှင်တော့မမဘာလို့လဲဆိုမိသားစုမစွန့်လွတ်နိုင်လေလို့မမကအရင်ကဂျင်နေမမကစပညာဆိုင်နေဖွင့်ခဲ့တာဘယူတီဆလုံးနေဖက်ရှင်ဆိုင်နေဖွင့်ခဲ့တာရောအခုကပိတ်လိုက်တာမမအဲ3နှစ်ကျော်3နှစ်ကျော်လောက်ရှိသွားပြီပေါ့နော်အခုဘာမှမလုပ်ဖြစ်ပဲနဲ့မမဒီအနုပညာဘက်ကိုပဲမမလုတ်ဖြစ်နေရပါတော့နောက်ပိုင်းကျရင်ကတော့ဘာလုတ်မယ်ညာလုတ်မယ်ဆိုတော့စိတ်ကူထဲမှာတော့မရှိသေးဘူးကွာဘာဖြစ်လို့လဲဆိုတော့မမကစိတ်ကူပေါက်လို့ရှိရင်ထထလုတ်တဲ့အခြေဖြစ်တဲ့ခါကျတော့ဒီနေ့မလုတ်ဘူးပြောလဲမနေ့ပြန်ကျရင်မမစိုင်းထဖွင့်ဖွင့်ပါလေအဲ့ခါကျတော့အဲ့လိုမျိုးတွေကကျတော့ပြောရလို့မရဘူးပေါ့နော်မပြောရချင်နေခုနကကျလုတ်မယ်ဆိုပြီးတော့လဲလုတ်ချင်မှလုတ်မှာမမစိတ်ကအဲမလုတ်ဘူးလို့ပြောရတယ်လဲမမလုတ်ချင်လုတ်လုတ်ဖြစ်သွားမှာလေမမကကျတော့ဘာလို့လဲဆိုတော့မမကမတ်ဘွားမှာကြောက်ရတဲ့လူမရှိဘူးမမမိသားစုကလည်းမမကဘယ်လိုပြောမလဲမောက်မဘော်ရန်ကောင်းနဲ့နားလဲပြီးတယ်မမမင်းသားကြီးလှုပ်ရမယ်မင်းဟိုလန်းသွားရမယ်တရားမလှုပ်ရဘူးဟိုကမလှုပ်ရဘူးဆိုပါမမအဲ့လိုမျိုးသားစီတာပိတ်ပြင်တာဘာမှတခုမှမရှိဘူးအဲ့ခါကျတော့မစိတ်သွားလိုက်ကိုပါတယ်ပေါ့နော်မမကြိုက်တဲ့အချိန်မှလှုပ်မယ်မကြဲဟိုလိုပြောစိတ်မပါတဲ့အချိန်မှလှုပ်ဘူးအဲ့ဒါပဲအဲမမတော့ပြောတယ်ဗျပြောတယ်ဗျဆိုတော့မမတို့ကိုအဲ့ဒါတကယ်တမ်းတော့ promote လုပ်ပေးတာသူကသိလားအဲ့ company in the city ကခြားတိတ်ကလို့အဲ့ရဲ့ဟာကိုသူ throw မယ်ဆိုတော့အဲ့ဇလန်လေးကိုလုံမယ်ဆိုတော့သူကမမကိုဖုန်းဆက်တယ်မမဖုန်းနံပါတ်ကိုသူဘယ်ကနေရလဲမသိဘူးမမရှိဖုန်းဆက်လာတယ်မမရေးတယ်ဒီလိုသူတော့လုံမယ်ပေါ့နော်ကျွန်တော်ကိုခွင့်ပြုပေးပါဦးဆိုမှသူကခွင့်ပြုချက်ယူပြီးသားမမလည်းမိမိပြပြောင်းနဲ့နေနေတာနောက်တစ်လခွဲလောက်ကျမှသူကဖုန်းထက်ဆက်တယ်မမရေးတယ်မနေ့ပြန်ကျန်ကျွန်တော်တင်တော့မယ်အားပေးဦးနဲ့အဲ့ဒါမမကြည့်တယ်လေမမကြည့်တယ်လေမမကြိုက်တယ်လေမမချက်ချင်းရှယ်တာချက်ချင်းရှယ်တာအဲ့ပြီးတော့မတ်တို့မက်ဆေ့လမ်းပို့လိုက်တယ်နင်းအောင်မြင်မှာတေးကြတယ်လို့ဘာလို့လဲဆိုတော့သူလှုပ်ထားတာတွေကရမ်းမိုက်တာလေအရှိမလဲရှိရလေပါလဲတမန်းကြတို့ပြီးတော့ကိုနေတိုးတို့လာထူရတာအများကြီးပဲလေဟာလုံးဝမိုက်တယ်သူလှုပ်ထားတာတွေကလေဒါလုံးဝကွက်တိတွေကွက်တိဒါနဲ့မမတော့ကြိုက်တယ်ဘာလို့လဲဆိုတော့အဲ့ဒါဒီမကောင်းတဲ့ဘက်ကိုသွားတာမဟုတ်ဘူးကောင်းတဲ့ဘက်ကိုသွားတာကိုယ့်ကိုယ်တော်မှလူပိုသိစေတယ်ကိုယ့်ကိုပရိုမိုးလုပ်ပေးတာမမတော့ဘလို့ပဲဖြစ်နေဖြစ်နေလူတစ်ဖက်သားကိုမမကဘလို့ပြောမလဲ positive မြင်နေပဲမြင်နေ negative နဲ့ဘယ်တော့မှမမြင်ဘူးသူဒီအောင်ကိုအောင်မြင်မှအဲ့ကလေးကဒါလူဆိုတာအောင်မြင်တယ်ဆိုတာကလည်းခဏပဲဘယ်လိုပြောမလဲပတ်စံချမ်းသာတယ်ဆိုတာလည်းခဏပဲမင်းချောနေတာလာနေတာတောက်နေတာဖြောက်နေတယ်ဆိုတာခဏပဲအရာရာအားလုံးကခဏပဲဘယ်တော့မှမမြင်ဘူးဒီနေ့ပြင်မနေ့ပြန်ဆိုအားလုံးကသွားပဲအဲ့ခါကြားတဲ့ခါကျအားလုံးနဲ့မမချစ်ချစ်ခင်နေတယ်တဟဆာတာဖြောက်နေတယ်ပြီးတော့ကျလူတစ်ဖက်တောင်မမအကောင်းမြင်တဲ့စိတ်ပဲထားလာမမကိုလာတိုက်ခိုက်တဲ့လူပဲဖြစ်ဖြစ်မမကိုလာစော်နေတဲ့လူပဲဖြစ်လာဝုန်းနေတဲ့လူပဲဖြစ်မမဘယ်တော့ခါမှမတုံ့ပြန်ခြင်းမရှိဘူးမမအပြုံးနဲ့ပဲတုံ့ပြန်တာဒါတော့မမအခုမှမဟုတ်ဘူးနော်ဟိုးငငယ်တည်းကနေမမအဲ့လိုမျိုးခြင်းပဲရှိတာသူများတော့ဘယ်လိုပြောမလဲသူများတော့ဟာနေအဖက်မလုတာလားအဖက်မလုတာမဟုတ်ဘူးအေးစိစိပဲလေနင်တို့အာကုတို့နဲ့နှုတ်သွားလိမ့်မယ်ကိုကဘာမှလုတ်เสียအကြောင်းမရှိဘူးအဲ့ဒါကြောင့်မလို့အဲ့လိုမျိုးစိတ်မျိုးဝဲထားမှာလေပြီးတော့ရန်နေတာပေါ့အဲမမပြောချင်တာတော့မမအနုမမတို့အနုပညာလောကတဲဝင်လာလို့ရှိရင်စိတ်ထားတတ်ဖို့လိုတယ်မောင်လေးရဲ့ဘာလို့အဲ့လိုပြောလဲဆိုတော့အနုပညာတဲ့တွေကမမတယောက်တည်းရှုမကြီးတယောက်တည်းကိုပဲသူတို့ကပြောစုမှာတိုက်ခိုက်မှာဝေဖန်မှာကဲ့ရဲ့မှာရှုံချမှာမဟုတ်ဘူး
ดีพับลิบอดเคเรอนุปัญญาเดรีอารมณ์พับไปเลยอนุปัญญาเดรีแบบพวกนั้นอุ้มมาอุ้มออนไลน์ออนไลน์เขียนจีซอสียาวนี่จ้าเลยไอ้ดีพับลิบอดแต่ตาเด็กเจ้ามองผิวเว็บเพียงมองนี้เว็บเพียงมองว่าเว็บเพียงมาไต่ไข่บุษุเรลูกขอลาเกะมามาชิวตีจ้าเลยไปร้องมาเปียวสมลูกไต่ไข่เดียมันลูกไอ้ข้าจะร้องมามารู้อนุปัญญาเดรีไปไต่ไข่ขันอะไรมั้งเจ้าเนื้อลูกเลยไต่ไข่ขันอะไรไอ้เด็กพอเดียวน้าเลยก้าวเนี่ยมาการนักเรียนในไอซีดีเลยตีเด่นน่าเลยเด็กสิเลยท่าเด็กอาจารย์บุ๋มนุปัญญาโลกาเลยมาลาลา